7 ଦିନର କଥା କହୁଛନ୍। ହଁ। ମୁଇଁ ତମେ ରଜବତୀ ବଏଲା, ହେଟା ବୁଝି ରଜବତୀ କହିଲି। ହଁ। ଓହୋ, ବେଲେ ନାଇଁ ଆଜ୍ଞା, ବୋଇଲେ କାଣା କି ବୁଝବାରଟା ଟିକେ। ରଜବତୀ ତିନ୍ ପ୍ରକାର ଅଛି କି ନି? ରାଧାଙ୍କର ରଜବତୀ, ଆଚ୍ଛା, ସମସ୍ତଙ୍କର ରଜବତୀ 7 ଦିନଟା। ଠିକ ଅଛି। ଖାଇବାର ଦିନେ ରଜବତୀ ହେଲେ ଶୁଭ, ଖାଇବାର ଦିନେ ରଜବତୀ ହେଲେ ଅଶୁଭ। ସେ କଥା ତ? ହଁ, ସେ କଥା। ପୁତ୍ର ହବା, ପରୁଆ ପିଲା ଗୋଟେ ହେବା ତମକେ। ଠିକ ଅଛି, ଏଇ କଥା କହି କରି ଯିମା, ହେଲା। ହଁ। ରବି, ସୋମ, ମଙ୍ଗଳ, ବୁଧ, ଗୁରୁ, ଶୁକ୍ର, ଶନି। ହଏ, ହଏ। ଇ ସାତଟା ବାରେ ଯଦି ଝିଅମାନେ ରଜବତୀ ହେବେ, ହଁ। କେନ୍ ବାରେ ରଜବତୀ ହେଲେ ଭଲ୍, ହଁ। ଆଉ କେନ୍ ବାରେ ରଜବତୀ ହେଲେ ଅଶୁଭ। ଖରାପ। ଇ କଥା ବୁଝି କରି ଯିମା, ଆଉ ଚିଠି ପତ୍ର ନାଇଁ ଦେବେ, ହେଲା? ହଁ, ହଁ। ବୋଇଲେ ସମିଆ ହେଇଗଲେ, ମୁଇଁ ଜଣେ ଲୋକ ନ ଥିଲେ ଆଉ ବାକି ଲୋକ କେନ୍ ଯିବେ? ତ ସର୍ବପ୍ରଥମେ କେନ୍ ବାର ଆସି ତିଥି ଜାଣିଛ ପିଲା? ରବିବାର। ସବକନୁ ଶୁକ୍ରବାର ଆସି। ରବିବାର ଗାଡ଼ସୁଆ। ଆଗୋ ରବିବାର ହେଲେ ରଜବତୀ, ରବିବାର ହେଲେ ରଜବତୀ ଗୋ, ଅଳପ ଦିନେ ମୋରେ ପତି ହରଣେ। ରବିବାର ହେଲେ ରଜବତୀ। ନାରୀ ଯଦି ରବିବାର ଦିନ ରଜବତୀ ହେଇଛନ୍, ହଁ, ହଁ। ତାଙ୍କର ମୃତ୍ୟୁ ନାଇଁ ହେବାର ଆଗରୁ ସ୍ୱାମୀଙ୍କର ମୃତ୍ୟୁ ଅଳ୍ପ ଦିନରେ ହେସି। ହେସି ଗୋ। ଆଗୋ ସୋମବାର ରଜ ଦୋଷ ଯାର, ପତିଭକ୍ତା ସୁଖେ କରେ ଘର ହୋ, ପରକୁ କରେ ସେ ଆଦର। ନାରୀ ଯଦି ସୋମବାର ଦିନେ ରଜବତୀ ହେଇଛନ୍, ହଁ, ହଁ। ପତିଭକ୍ତା ହେଇକରି ସେ ନାରୀ ସୁଖରେ ଦିନ କାଟୁଥାଏ। କାଟୁଥାଏ। ପରର ଦୁଃଖରେ ଦୁଃଖୀ ଏବଂ ପରର ସୁଖରେ ସୁଖୀ। ସୁଖୀ। ହେଇଥାଏ। ପରର ଲୋକ ଯଦି ଘରକେ ଆସବେ ବେଲେ ତାଙ୍କୁ ଆଦର ସ୍ନେହ କରିବା ପାଇଁ ତାଙ୍କର ଭାରି ଇଚ୍ଛା। ହଁ, ହଁ। ଆରେ ତ କେନି ତ ଲାଗ ବଡ଼ି କରବି। ତାଙ୍କୁ ମାଛ ଶିକାର ଖଣେ କରିବା ବେଟା। ହଏ ଗୋ। ଇ ପିଲା ଖାଲି ମାଛ ଶିକାର ବେଲେ ଲଢ଼ାଟ ନା ଗୋ। ପରର ଦୁଃଖରେ ସେମାନେ ଦୁଃଖିତ ଥିଲେ। ହଁ, ହଁ। ରବିବାର ଗଲା, ସୋମବାର ଗଲା। ହଏ ଗୋ। ତାପରେ ଆସିଗଲା ମଙ୍ଗଳ। ମଙ୍ଗଳବାର। ଆଗୋ ମଙ୍ଗଳରେ ରଜ ଦୋଷ ଯାର, ସୁବର୍ଣ୍ଣ ଘର ଭାଙ୍ଗେ ତାର। ମଙ୍ଗଳେ ରଜ ଦୋଷ ଯାର। ମଙ୍ଗଳେ ରଜ ଦୋଷ ଯାର, ହଁ, ହଁ। ସୁବର୍ଣ୍ଣ ଘର ଭାଙ୍ଗେ ତାର। ଲଙ୍କାପତି ରାବଣର ସିନା ସୁବର୍ଣ୍ଣ ଘର ଥିଲା। ହଏ ଗୋ। କଲି ଯୁଗରେ ମା ମାନଙ୍କର ସୁବର୍ଣ୍ଣ ଘର କେନ୍ଟା? କେନ୍ଟା? ଶଙ୍ଖା ଏବଂ ସିନ୍ଦୁର। ହଁ। ସୁବର୍ଣ୍ଣ ଘର ଭଙ୍ଗେ ତାର ବୋଲିକରି ରତି ଶାସ୍ତ୍ରରେ କବି ପ୍ରମାଣ ଦେଲେ। ଦେଲେ ଗୋ। ସୋମ ଗଲା, ମଙ୍ଗଳ ବି ଗଲା। ଆସିଗଲା ବୁଧବାର ଦିନ ଗୋ। ନନିଲା। ଆଗୋ ବୁଧବାର ହେଲେ ରଜବତୀ। ବୁଧବାର ରଜ ଦୋଷ ଯାର, ନାନା ସୁଖ ଭୋଗ କରେ ତାର ହୋ। ବୁଧବାର ରଜ ଦୋଷ ଯାର। ନାରୀ ଯଦି ବୁଧବାର ଦିନ ରଜବତୀ ହେଇଛନ୍, ହଁ, ହଁ। ନାନା ପ୍ରକାର ତାଙ୍କୁ ସୁଖ ମିଳିଥାଏ। ମିଳିଥାଏ। ତାପରେ ଆସବା ବୁଧବାର, ଗୁରୁବାର ଆସଲା ଗୋ। ଆଗୋ ଗୁରୁବାର ହେଲେ ରଜବତୀ, ସେ ନାରୀ। ନାରୀ ଅଟେ ଲକ୍ଷ୍ମୀବନ୍ତୀ ହୋ ନନୀ, ସେ ନାରୀ ଅଟେ ଲକ୍ଷ୍ମୀବନ୍ତୀ। ଗୁରୁବାରେ ଯଦି ରଜବତୀ ହେଇଥିବେ, ହଁ, ହଁ। ସେଟା କହସନ୍ ଲକ୍ଷ୍ମୀବନ୍ତୀ ନାରୀ। ଲକ୍ଷ୍ମୀବନ୍ତୀ। ଧନ ଧାନ୍ୟରେ ସମ୍ପୂର୍ଣ୍ଣ ମହାଲକ୍ଷ୍ମୀ ସଦା ସର୍ବଦା ତାଙ୍କ ଗୃହରେ, ହଁ, ବିରାଜମାନ କରିଥାନ୍ତି। ହଏ, ହଏ। ତାପରେ ଆସିଲା ଶୁକ୍ରବାର। ଆଗୋ ଶୁକ୍ରରେ ରଜ ଦୋଷ ଯାର, ନାନା ପୁତ୍ର ସୁଖ ତାର ହୋ। ଶୁକ୍ରରେ ରଜ ଦୋଷ ଯାର। ଶୁକ୍ରରେ ଯଦି ରଜବତୀ ହେଇଥିବେ, ହଏ ଗୋ। ନାନା ପୁତ୍ର ସୁଖ, ସେମାନେ ପୁତ୍ରବତୀ ହେଇକରି ରହିପାରେ। ହଁ, ହଁ। ଶୁକ୍ର ଗଲା। ଇହାଦେ ଆସିଲା ଶନିବାର। ଆଗୋ ଶନିବାର ରଜ ଦୋଷ ଯାର, ବନ୍ଧ୍ୟାପଣ ରହେ ତାର ଶନି। ଶନିବାର ରଜ ଦୋଷ ଯାର। ଶନିବାର ଯଦି ରଜବତୀ ହେଇଥିବେ, ହଁ, ହଁ। ସେ ନାରୀ କାଲେ ବନ୍ଧ୍ୟାପଣ ତାଙ୍କୁ ଭୋଗ କରବାକେ ପଡ଼ବା। ହଏ ଗୋ। କିନ୍ତୁ ଏଇଟା ବାର କଥା କହିଛେ। ହଁ। ଠିକ ତିଥି, ହଏ। ଠିକ ସମୟରେ, ହଁ। ଠିକ ଲଗ୍ନରେ ଯଦି ସେମାନେ ରଜବତୀ ହେଇଥିବେ, ହଏ, ହଏ। ଇ ଦୋଷ ମାନେ ତାଙ୍କର କଟି ଯାଏସି। ହଁ, ହଁ। ଖାଲି ବାରର କଥା ସିନା ମୁଇଁ ବୁଝେଇକରି କହିଲି। ହଏ ଗୋ। କିନ୍ତୁ ଠିକ ସମୟରେ ଯଦି ସ୍ତ୍ରୀ ରଜବତୀ ହେଇଛନ୍, ହଁ, ହଁ। ବୋଇଲେ ଇ ଦୋଷ ମାନରୁ ଆମେ ମୁକ୍ତି ମଧ୍ୟ ପାଇପାରମା। ହଏ, ହଏ। ଇ ଦୋଷ ତାର କଟିଯିବା, ହଁ। ଚିନ୍ତା ନାଇଁ କର। ନନୀରା, ଏହିପରି ପୁରାଣର ଜ୍ଞାନ ରତି ଶାସ୍ତ୍ରରେ ଯେ ପ୍ରମାଣ ହୋ ନନୀ। ରତି ଶାସ୍ତ୍ରରେ ଯେ ପ୍ରମାଣ। ହଁ। ଯେ ଗର୍ଭବତୀ କଥା କହବ ବୋଇଲେ। ହଁ, ହଁ। ବୋଇଲେ ତାପରେ ସେଟା ଭୁଲି ଗଲେ ଯେ 800 ଟଙ୍କା ଆଣିଦେଲେ। ହଁ। ଆଉ ସେ ରଜବତୀର କଥା କହ ବୋଇଲେ। ଏ ମା, ଯା ବତୀର ଗୋଟେ ବି କହ, ଗର୍ଭବତୀ ବି ବତୀ। ସ୍ତ୍ରୀ ରଜବତୀ ମାସକୁ ଥରେ। ହଁ, ହଁ। ଭୂମି ରଜବତୀ ବର୍ଷକୁ ବର୍ଷକୁ ଥରେ। କେଉଁ ରଜବତୀ ଦିନକୁ ଥରେ? ଶୁଣ ରେ ମୋର ଗେଲାଇ ନଣନ୍ଦେ, ଏକାମ୍ର ବନର କଥା। ପିଲାମାନଙ୍କଠୁ ବି। ଝିଅମାନେ 12-13 ବର୍ଷ ହେଲେ ରଜବତୀ ହେସନ୍। ପିଲାମାନେ କେତେ ବର୍ଷରେ ରଜବତୀ? ତମେ ରଜବତୀ ହେଇଛ? ପିଲାମାନେ ବି ରଜବତୀ ହେସନ୍। ନାଇଁ, ଦାଦା ଠିକ କଥା କହିଛନ୍। ଓ, ପିଲା ଗୁଟେ ରଜବତୀ ହେବା। ହଁ, ହେସନ୍। ତାଙ୍କୁ ସମ୍ରତ ବୋଲିକରି କୁହାଯାଏ। ତମର ବାଟ ହଉଥିବେ। ଯେତେବେଲେ 12 ବର୍ଷ ପୁରି ଯିବା ଆମକୁ। ହଁ, ହଁ। ବୋଇଲେ 12 ବର୍ଷ ପୁରଲା ସମୟରେ ହଏ ଗୋ। ଆମର ଦୁଇଟା ସ୍ତନ ହଳଦୀ ବର୍ଣ୍ଣ ହେଇଯିବା। ହଁ, ହଁ। ହଳଦିଆ ହେଇକି ଟାନ ଟାନ ହେଇଯିବା। ହଏ, ଦୁଇଟା ସ୍ତନ। ହଁ। ଏବଂ ଗୁଟେ ବୁନ୍ଧା ବ୍ରହ୍ମ ତଲେ ଖସିକରି ପଡ଼ିଯିବା। ହଁ, ହଁ। ସେଦିନ ଜାନବ, କିଏ ତ ଜାଣି ନି ପାରନ୍, କିନ୍ତୁ ଇହାଦେ କଲିଯୁଗରେ କିଏ ଜାଣି ପାରୁଛି କି? 12 ବର୍ଷ ପୁରଲା ମାତ୍ରକେ ଦୁଇଟା ସ୍ତନ ଟାନ ହେଇକରି ହଳଦୀ ବର୍ଣ୍ଣ ହେଇଯିବା। ହଁ, ହଁ। ଗୁଟେ ବୁନ୍ଧା ବ୍ରହ୍ମ ପଡ଼ିଯିବା। ସେଟା କହେସନ୍ ରଜବତୀ। 12 ବର୍ଷ ପୁରଲେ ପୁରୁଷ ମଧ୍ୟ ରଜବତୀ ହେସନ୍। ସେଟା ଥରେ ମାତ୍ର ହେଇଥିସନ୍। ହଏ ଗୋ। ତ କେଉଁ, ହଁ। ଶୁଣ ଶୁଣ ରେ ମୋର ଗେଲାଇ ନଣନ୍ଦେ, ଏକାମ୍ର ବନର କଥା। କୃତ୍ତିବାସ ବେଲେ ଦୈତ୍ୟଙ୍କୁ ମାରିଣ ଶୋଇଲେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ ଓ। ତୁଷରେ କାତର, ଆହେ ମହେଶ୍ୱର ଦିଅ ମୁଁ ପିଇବି ପାଣି। ନାନୀ ଲୋ। ଦିନେ ମା ପାର୍ବତୀ କୃତ୍ତିବାସ ଦୈତ୍ୟକେ ମାରିକରି, ହଁ, ହଁ। ଏକାମ୍ର ବନରେ ଯାଇକରି ଶୋଇଛନ୍। ଶୋଇଥିଲେ ଗୋ। ସେଇ ସମୟରେ ମହାଦେବ ଯାଇକରି ପାର୍ବତୀଙ୍କୁ ଉଠାଲେ। ହଁ। ତ ପାର୍ବତୀ କାଁ ବୋଇଲେ ଜାଣିଛ? କାଣା କହିଲେ? ମତେ ଶୋଷରେ ମୋର ଦେହେ ଥରି ଉଠୁଛି ପ୍ରଭୁ। ହୟ ଗୋ। ମତେ ପାଣି ଟିକେ ଦିଅ ଯେ ପିଇବି କହିଲେ। ହଁ, ହଁ। ସେ ଜାଗାରେ ପାଣି ନାଇଁ ଥାଇ। ହଏ। ମହାଦେବ କାଣା କଲେ? କାଣା କଲେ? ଆଗୋ ତ୍ରିଶୂଳ ମୁଖରେ ପର୍ବତ ବିଦାରେ ବିନ୍ଦୁ ହ୍ରଦ ନିର୍ମାଣିଲେ। ପାର୍ବତୀ ମୁଖରେ ଜଳ ସମର୍ପିଣ ପାର୍ବତୀ ତୃପ୍ତି ଲଭିଲେ। ସେହିଠାରେ ଏକ ଲିଙ୍ଗ ଯେ ସ୍ଥାପନ ଆତାର କରିବା ପାଇଁ ଓ ସର୍ବତୀର୍ଥକୁ ସେ ଡକାଇ ଆଣିଲେ ବୃଷଭ ହସ୍ତରେ ଯାଇ। ତ ମହାଦେବ ଯେତେବେଲେ ତାଙ୍କର ତ୍ରିଶୂଳ ପ୍ରହାର କଲେ, ହଁ, ହଁ। ସେ ଜାଗାରୁ ପାଣି ବାହାରିଥିଲା। ବାହାରିଥିଲା। ସେ ପାଣିକେ ନେଇକରି ମାତା ପାର୍ବତୀଙ୍କୁ ଦେଲେ। ହଁ, ହଁ। ମାତା ପାର୍ବତୀ ପିଇକରି ତାଙ୍କର ଶୋଷ ମେଣ୍ଟେଇଥିଲେ। ହଁ, ହଁ। ତ ମହାଦେବ ବିଚାର କଲେ, କାଣା? ଇ ଜାଗାରେ ଯେନ୍ ପାଣି ବାହାରୁଛେ, ପାଣି ତ କେଭେ ବି ନାଇଁ ଅଟେ। ନାଇଁ ଅଟେ। ଇ ଜାଗାରେ ଗୋଟେ ଲିଙ୍ଗ ସ୍ଥାପନ କର୍ମା ବୋଇଲେ। ହଁ, ହଁ। ଆଉ ବୃଷଭଙ୍କୁ ଆଦେଶ ଦେଲେ, ହଏ। ଯେ ସବୁ ତୀର୍ଥକୁ ଡାକି ଆଣ ଇ ପାସକୁ। ହଁ। ଯେ ଇ ଲିଙ୍ଗ ସ୍ଥାପନ କର୍ମା ବୋଇଲେ। ହଏ ଗୋ। ଏ ବୃଷଭ, ସବୁ ତୀର୍ଥକେ ଡାକି ଆନବୁ, ଇ ରୁନି ବର୍ଷା ତୀର୍ଥକେ ଛାଡ଼ି। ତ ମହାଦେବଙ୍କର ଆଶୀର୍ବାଦ ଲାଭ କରବା ବୋଲିକରି ସବୁ ହସ୍ତେ ପଲେଇ ଆସିଲେ ମହାଦେବଙ୍କର, ହଁ, ହଁ। ପାସକେ। ତ ବୃଷଭ ଯେତେବେଲେ ଗୋଦାବରୀ ପାସକେ ଯାଇଛନ୍, ହଏ ଗୋ। ଗୋଦାବରୀ ମନା କରିଦେଲେ। ହଁ। ଯା ବୃଷଭକେ କହିଦେବୁ, ସରି, ଯା ମହାଦେବଙ୍କୁ କହିଦେବୁ ଯେ ମୁଇଁ ରଜବତୀ ହେଇଛେଁ, ହଏ। ମୁଇଁ ତାଙ୍କର ପାସକେ ଯାଇ ନାଇଁ ପାରେ। ନାଇଁ ପାରେ। ତ ମିଥ୍ୟା କଥା କହିଥିଲା ଗୋଦାବରୀ। ହଁ। ମିଥ୍ୟା କଥା। ନେଇ ହେଇଥିବାରୁ ହେଇଛେ ବୋଲିକରି ଅସତ୍ୟ କଥା। ହଁ, ହଁ। ଯେ କି ଅକର୍ମେ କର୍ମଦାୟକ ମହାଦେବ। ହଏ ଗୋ। ଗୋଦାବରୀ ମିଥ୍ୟା କଥାକେ ଜାଣି ପାଇଲେ। ହଁ, ହଁ। ଆଉ କ୍ରୋଧରେ ଜର ଜର ହେଇକରି ଅଭିଶାପ ଦେଲେ। କାଏଁ ବୋଲି ଗୋ? ଏହା ପରେ ହର କ୍ରୋଧେ ଶାପ ଦେଲେ, ଆଲୋ ଗୋଦାବରୀ ଶୁଣ। ମିଥ୍ୟା ହେଉ ସତ୍ୟ ରଜବତୀ ହୋଇ ରହିଥାଅ ଚିରଦିନ। ରହିଥାଅ ଚିରଦିନ ଗୋଦାବରୀ ଲିଙ୍ଗ ପୁରାଣେ ପ୍ରମାଣ। ଲିଙ୍ଗ ପୁରାଣେ ପ୍ରମାଣ ହୋ ନଣନ୍ଦେ କହେ ଅଧମ ବିପିନ। ତ ଗୋଦାବରୀ ଅସତ୍ୟ କଥା କହିଥିଲା। ହଁ। ରଜବତୀ ହେଇଛେ ବୋଲିକରି। ହଏ ଗୋ। ମହାଦେବ ଜାନଲା ମାତ୍ରକେ ତାକୁ ଅଭିଶାପ ଦେଲେ। ଦେଲା। ଯେନ୍ତା ତୁଇ ଅସତ୍ୟ କଥା କହିଛୁ, ରଜବତୀ ନେଇ ହେଇକରି ହେଇଛେ, ହଁ। ବୋଲିଛୁ। ଯା, ସବୁଦିନ ପାଇଁ ତୁଇ ରଜବତୀ ହେଇକରି ଥିବୁ। ଥିବୁ। ମହାଦେବଙ୍କର ଅଭିଶାପ କାରଣରୁ, ହଁ। ସ୍ତ୍ରୀ ରଜବତୀ ମାସକୁ ଥରେ, ଥରେ। ଭୂମି ରଜବତୀ ବର୍ଷକୁ ଥରେ, ଥରେ। ସେଇ ଗୋଦାବରୀ ରଜବତୀ ଦିନକୁ ଥରେ। ହଁ, ହଁ। ତ ଯେ ସବୁଦିନ ଏନ୍ତେ ରଜବତୀ ହେଇଥିସି କି ଦିନେ ଅଧେ ବନ୍ଦ କରସି। ଯେନ୍ ଦିନ ନୃସିଂହ ବ୍ରତ ପଡୁଥିବା, ହଏ ଗୋ। ସେ ଦିନ ଗୋଟେ ଦିନ ତାଙ୍କର ଶୁଦ୍ଧ ଦିନ ଥିସି। ଥିସି ଗୋ। ସବୁଦିନ ହେସି ନା କି ଗୋଟେ ଅଧେ ଦିନ ଏନ୍ତେ ମାଫ କରସନ୍ ଭଗବାନ। ଭଗବାନ ବି ମାଫ କରିଥିଲେ, ଯେ କୌଣସି ପାପର ପ୍ରାୟଶ୍ଚିତ୍ତ ଥିସି। ଇହାଦେ କେନ୍ ଦିନ ମାଫ ହେସି? ଯେନ୍ ଦିନ ନୃସିଂହ ବ୍ରତ ପଡୁଥିବା, ସେ ଦିନ ଗୋଟେ ଦିନ ତାର ଶୁଦ୍ଧ ଦିନ ଥିସି। ଲିଙ୍ଗ ପୁରାଣରେ ପ୍ରମାଣ ରହେ। ହଁ, ହଁ।